မဲဆောက်မြဝတီတရုတ်နိုင်ငံသားလင်မယားနှင့်ဦးသည်ထိုင်းနိုင်ငံသို့လာရောက်ခဲ့ပြီးနောက်ပျောက်ဆုံးသွားခဲ့ကအဆိုပါဆောင်တွဲသည့်မြဝတီဘက်အချမ်းတွင်တရုတ်ငွေ3,000,000ဖြင့်ကြားဖြန့်လုပ်ငန်းထံသို့ရောင်းစားခံရနိုင်သည်ဆိုသောတန်လျာဖြင့်အမှုဖွင့်ကတရုတ်ရဲများကစုံစမ်းနေကြောင်းတရုတ်မီဒီယာတချို့ကသတင်းဖော်ပြသည်တရုတ်နိုင်ငံချုပ်ကင်းချင်ကင်မှတရုတ်နိုင်ငံသားလင်မယားနှင့်ဦးသည်မိတ်ဆွေတဦးကမိတ်ဆက်လာသောစီးပွားရေးကိစ္စဖြင့်ထိုင်းနိုင်ငံသို့တွားရောက်ခဲ့ကြောင်းပြန်ပေးဆွဲခံရကမြန်မာနိုင်ငံမြဝတီဘက်အချမ်းတွင်ရောင်းချခံရလိုက်ရကြောင်းလက်ရှိအချိန်အထိတရုတ်နိုင်ငံသို့ပြန်မရောက်ဘဲပျောက်ဆုံးနေကြောင်းကိစ္စကိုရဲတပ်ဖွဲ့ကစုံစမ်းစစ်ဆေးနေကြောင်းသိရှိရသည်ဧပြီလတွင်မိတ်ဆွေတဦးကစီးပွားရေးကိစ္စပြောဆိုလာသဖြင့်ချုပ်ကင်းမှထိုင်းနိုင်ငံသို့တွားရောက်ခဲ့ကြောင်းဧပြီလ14ရက်နေ့တွင်ထိုင်းနိုင်ငံရောက်ရှိခဲ့ပြီးဧပြီလကုန်တရုတ်နိုင်ငံသို့ပြန်ရောက်မည်ဟုပြောဆိုခဲ့ကြောင်းတပတ်အကြာတွင်မြန်မာဖြစ်သူကလင်မယား2ဦးမြန်မာနိုင်ငံတွင်ပိတ်မိနေသည်ဟု message ပို့လာကြောင်းပြောဆိုသည်မြန်မာဖြစ်သူနှင့်ရောက်ဖဖြစ်သူတို့သည်မြဝတီမြို့နယ်အတွင်းကြားဖြန့်လုပ်ငန်းတစ်ခုတွင်ရောင်းစားခံရထားပြီးအွန်လိုင်းလိမ်လည်မှုများအတင်းကျပ်လုံဆောင်ရန်ဖိအားပေးခံနေရကြောင်းပြောဆိုသည်မြဝတီတွင်ရောင်းစားခံရသောတရုတ်လင်မယားနှင့်ဦးသည်တရုတ်ရန်ငွေ3,000,000ဖြင့်ရောင်းစားခံလိုက်ရသည်ဟုတန်လျာများစွာရှိနေပြီးလက်တလောကြားဖြန့်လုပ်ငန်းများလုပ်ကင်သောနေမြေတွင်ပိတ်မိနေကြောင်းဆွေမျိုးဖြစ်သူမလာကလည်းပြောဆိုသည်သူတို့ကိုထိန်းသိမ်းထားတယ်သူတို့အနေနဲ့တပတ်တစ်ကြိမ်ဖုန်းခေါ်လို့ရတယ်ဒါပေမဲ့မိသားစုကိစ္စပဲပြောလို့ရတယ်သူတို့အလုပ်ကြောင့်သူတို့မပြောရဲဘူးသူတို့မှာစောင့်ရှောက်နေတဲ့လူကြီးမိဘတွေနဲ့သားသမီးတွေတရုတ်နိုင်ငံမှာကြံရစ်ပါတယ်ဟုမလဲကရှင်းပြသည်လက်ရှိတွင်တရုတ်နိုင်ငံသားလင်မယားနှင့်ဦးရောင်းစားခံရမှုကိုချုပ်ကင်းရဲစခန်းထံသို့တိုင်ကြားထားပြီးရောင်းစားခံရသည့်လင်မယားနှင့်ဦးတရုတ်နိုင်ငံသို့အမြန်ဆုံးပြန်လည်ရောက်ရှိရန်မျှော်လင့်ထားကြောင်းဆွေမျိုးများကဆိုသည်ချုပ်ကင်းရဲစခန်းကလည်းမှုကိုအမှုဖွင့်စုံစမ်းစစ်ဆေးနေပြီးတရုတ်တန်ယုံကလည်းမှုကိုတန်ယုံ၏တန်တမန်ဆိုင်ရာပုံမှန်လုပ်ငန်းရှင်များနှင့်အညီကူညီဆောင်ရွက်ပေးမည်ဖြစ်ကြောင်းမြန်မာနိုင်ငံသားရေးဝန်ကြီးဌာနသို့တရားဝင်စာတစ်စောင်ပေးပို့မည်ဖြစ်ကြောင်းမြန်မာဘက်မှနေမြေခံရဲများကိုလည်းဥပဒေနှင့်အညီကိုတွင်ဖြည့်ရှင်းရန်တွန်းအားပေးမည်ဖြစ်ကြောင်းတရုတ်သတင်းမီဒီယာများကဖော်ပြသည်2022ခုနှစ်ကနေ2024ခုနှစ်အထိနှစ်နှစ်ကျော်ကာလအတွင်းတိုင်းနယ်ပြည်နယ်14ခုလုံးမှာလူအစုလိုက်ပြုံလိုက်တပ်ဖြတ်ခံရတဲ့ဖြစ်စဉ်ပေါင်း154ခုရှိခဲ့ပြီးအဲ့ဒီဖြစ်စဉ်တွေကြောင့်ပြည်သူပေါင်း1446ဦးအထိအသက်ဆုံးရှုံးခဲ့ရတယ်လို့ဆိုပါတယ်နာဦးနဲ့အထက်လူအစုလိုက်ပြုံလိုက်တပ်ဖြတ်ခံရမှုတွေအပါအဝင်ပြိပခတိုက်ပွဲဖြစ်စဉ်တွေကြောင့်အရက်သားပြည်သူ4042ဦးအထိတေဆုံးခဲ့ရတယ်လို့သိရသည်အကြမ်းဖက်စစ်ကောင်စီတပ်နဲ့လက်နက်ကင်တော်လှန်ရေးအင်အားစုတွေအကြားနှစ်ဖက်တိုက်ပွဲတွေအတွင်အစုလိုက်အပြုံလိုက်တေဆုံးခဲ့ရတဲ့ဖြစ်စဉ်ပေါင်း15ခုအထိရှိခဲ့ပြီးအကျဉ်းသားများအစုလိုက်အပြုံလိုက်တပ်ဖြတ်ခံရမှုဖြစ်စဉ်ဘုံးပေါက်ကွဲမှုနဲ့မြေမြုပ်မိုင်းပေါက်ကွဲမှုကြောင့်ဖြစ်စဉ်အသီးသီးဖြစ်ပေါ်ခဲ့တယ်လို့ဆိုပါတယ်ပြီးခဲ့တဲ့မေ15ရက်လေးလတာကာလအတွင်းမှာလူ9ဦးအထက်အစုလိုက်ပြုံလိုက်တပ်ဖြတ်မှုဖြစ်စဉ်ပေါင်း49ခုထဲမှာ၄ချောင်းကနေတဆင့်ဘုံကျဲတိုက်ခိုက်မှုကြောင့်လူတေဆုံးမှုများပြားခဲ့ရတဲ့ဖြစ်စဉ်ကအများဆုံးဖြစ်တဲ့အကြောင်းသိရသည်လူအစုလိုက်ပြုံလိုက်တပ်ဖြတ်ခံရတဲ့ဖြစ်စဉ်တွေကိုသခိုင်းတိုင်းမှာဖြစ်စဉ်48ခုနဲ့အများဆုံးတွေ့ရှိခဲ့ပြီးရခိုင်ပြည်နယ်မှာဖြစ်စဉ်16ခုနဲ့မန္တလေးတိုင်းမှာဖြစ်စဉ်14ခုနဲ့အတီးတီးရှိခဲ့တာပါအဲ့ဒီလက်ထုတ်ထောရွာဖြစ်စဉ်မှာအင်အား90ခန့်ရှိတဲ့အကြမ်းဖက်စစ်ကောင်စီရဲ့စစ်ကြောင်း3ခုကသခိုင်းတိုင်းမြင်းမှုမျိုးနဲ့လက်ထုတ်ထောကျေးရွာတွေကိုမဝင်ရောက်ခင်လက်နက်ကြီးလက်နက်ငယ်တွေနဲ့ပစ်ခတ်မှုကြောင့်ကျေးရွာအတွင်းကဖုံးကြီးကြောင်တွင်ဖမ်းဆီးတပ်ဖြတ်မှုကြောင့်နောက်ထပ်အမျိုးသား24ဦးနဲ့အမျိုးသမီး2ဦးတေဆုံးခဲ့ရလို့စုစုပေါင်းအဲ့ဒီဖြစ်စဉ်တစ်ခုထဲမှာပဲအရက်သားပြည်သူ32ဦးတေဆုံးခဲ့ရတယ်လို့ထုတ်ပြန်ချက်ထဲမှာဖော်ပြပါတယ်နှစ်နှစ်အတွင်းအရက်သားပြည်သူများကိုတိုင်းရိုက်ဦးတီဖန်းစီတက်ဖြတ်တဲ့ဖြစ်စဉ်ပေါင်း86ခုရှိခဲ့ပြီးအဲ့ဒီဖြစ်စဉ်တွေရဲ့50ရာခိုင်နှုန်းနီးပါးဟာအစုအလိုက်ပြုံလိုက်တက်ဖြတ်မှုတွေဖြစ်တယ်လို့သိရပါတယ်။လေချောင်းကဘုံကျဲပစ်ခတ်တိုက်ခိုက်မှုကြောင့်လူတေဆုံးမှုဖြစ်ရတဲ့ဖြစ်စဉ်42ခုရှိပြီးအဝေးကနေလက်နက်ကြီးအများနဲ့ပစ်ခတ်မှုကြောင့်လူအများပြားတေဆုံးမှုဖြစ်စဉ်က18ခုရှိခဲ့ပါတယ်။
ยังเลี้ยงขยันเจียวมีอากูสุดเด็ดก็นั่นแหละจีเลี้ยงลูกพี่ปงเจ็บพิการมือพี่ดูเนื้ออู้ดังยาบีเนี่ยมีพี่สิทธิ์อาดีปกูรายยังเลี้ยงขยันสิเจียวมีอากูจำเป็นสุดเด็ดก็นั่นแหละจีเลี้ยงลูกพี่ปงเจ็บพิการเช่นจังพี่ดูเนื้ออู้ดังยาบีเนี่ยมีที่ใกล้พี่สิทธิ์เจ้าที่สิอาดี ยังเลี้ยงขยันเลี้ยงมีเนื้อสิจำเป็นสิ่งสิ่งต่างๆนั้นแต่งกุมารนี้วิแต่ยังเนื้อเสมามาและเนื้อจีตลงพิฆาตเขียบเป้ากงจีวัดด้วยใจเอาเป้ากุ้งเขียจังสู้ว่าเป้ากุ้งมุจจังจีวัดดูลายเอาเล็บเป็นนิดดูสุดเดือดสุดจีวัดมาแต่ชาวเส้นนี้เอวยอุจจารสุที่ใครเดินยาสิเขียจังติสยาดี จำเป็นสุดเด็ดก็จะไปดามยาพี่ฮิวเรดีดูมีลูกกันสาวต้องนิดดูเลี้ยงมีอาจจะปงเจได้ใครเขียเลยกุญแจไหนลุทาดีนวลีกองตีสงเกบีนวลเสตงกองที่ใครเดินยาสิเขียจังตียาดี ลาดูเป็นสโลเชสัยจำเป็นสุดใจคลายหนี้ยาชาวเซลีเตยิงก็แต่ยานเนี่ยเสมามาและเนจีเซลงพิฆาตเขียจังกงเจียวอัดด้วยเนลงกองเมตุเจียวอัดด้วยเนลงเจกุนเจียวอัดด้วยเนลงใจเอาเป้ากุ้งเขียบีเจกุนเจียวเนี่ยสกุ้งเอี๋ยนวดกองและเนจีที่มันตีสงเขียจังติสยาดี ลาดูมุ่งเน้นด้วยจำเป็นสุดใจลีเดก้ามีลานเนเซลีเยนิเนเนชนาอิเซมินิแคนด์ด้วยมุ่งเน้นเจียวเน่กุยดูโคเจียวกูลีจังพีปงเจพิฆาตได้ไขเช่นจังเนียงลีลงที่ไขเปียสีเกียจังตียาดีทั่วดูมุ่งเน้นกุยดูโคเน่โมเนียร์เรกูจำเป็นสุดใจก้าทำแมนบีลีจังพีปงเจได้ไขเขีย ที่ใครจะสิมุ่งมั่นชีวะนั่นแหละสิ่งไหนนั่นแหละมินิแคนด์ด้วยมูนี่เนี่ยเจียวอะไรกูทำไมวิปงเจได้ใครเขียบีดูเต้าที่ใครเดินยาสิเกจังสาวอุยแต่ลงที่แม่จะสิดีเอพีจำเป็นสุดเด็ดก็นั่นแหละสิ่งไหนนั่นแหละอาเมเนเชนด้วยได้ใครยิ่งให้ยิ่งพีทำไมเปียขมุนยาโก้พิโลเขจังดิสยาดี ใจไม่ยอมอยู่ในดวงสีเจียวมีอันนี้แล้วไม่ได้โชคกูในมีสมุยตัวตอนนี้ผู้บังตะเพื่อนยากะแล้วไม่เสียมือพิโลมือปีจำเป็นสิ่งสิ่งจะเป็นมาแล้วเนจีพีจำเลยพิฆาตเขจังกลงสิจังอีเยมันนี่แต่ยังทุกอย่างจะยาดียาดีสู้ว่ามึงพี่ในมีดวงสีตอนนี้มหาไม่ผู้บังตะเพื่อนยากะแล้วไม่ได้ชอบตัวลายมีอากูช่างตะเคียนเสียมือปอจำเป็นสิ่งสิ่ง ใจไม่ยอมเชื่อใจเชื่อมันใจยินแล้วมันยาวเนี่ยอันนี้น่าสิเนี่ยมันอะไรดูเปลี่ยนเลยจะแค่ได้แค่เจ็บที่หูกลงเสียใจอีเปลี่ยนสูงเงินสุดตัวก็ยังคู่รูเปลี่ยนดีทุกตัวแล้วไม่ได้ชอบตัวลายมีอากูช่างตะเคียนเสียมีเมียมุมยาเปลี่ยนเลยสิ่งสิ่งเดิมเป็นมีอากูเสียด้วยสิ่งเกิดเลยพันสิ่งเยี่ยมมุมยาเปลี่ยนเลยเชื่อไม่ใช่จังเลยกลงเสียใจก็สุดที ลาดูมุ่งยินเนี่ยสิมิวเนี่ยมีอะไรจำเป็นสิ่งสิ่งใดที่จะสังเกตจำเป็นสิ่งสิ่งใดเนี่ยสนุ่ยดีดูมีอากูเนี่ยมีสิ่งที่สัญญาตัวนี้จะพูดกับมาจากหน้าวิญญาณพิฆาตเช่นเรื่องมีอะไรสิ่งใดลูกแล้วไม่ได้โชคกูเลยเนี่ยมีสมุนมีอะไรพิลูกท้าจังตัวนี้เองอาจจะเป็นการพบยาท้าดีนั่นแหละจีก้าจะนอนรู้ช่องตะเคียนสิ่งใดเนี่ยน่ากูเว่ที่กับพิชาตัวเราบ่จะนอนรู้เนี่ยสูใกล้งาเส้นนี้บ้าเราไปชิมเอง ใจไม่ยอมวิ่งเล่นยิ่งเสียวหน้ามาเว่เอ็นน่ากะรับว่าฉันไปเชนวยกะเราต้องมาเดินเลียลีรีลูบีโรเอ็งแค่งาซาจาร์เอ็มมาเดินเลียตะคู่กูที่ตัวโรกงลงเจสีตัวเร่สิเสียเนียกะเนี่ยสิจังกูน่าสูบีเดินลายเอ็คามาจ้าตัวเราบ่จ้าเรเนียกะเลนี่นี่เว่เปียยามิสุยจันโอรุตะเพื่อวินวิชินทีเอสูบาลันเนจีโตเปียนพิคัมมูจังแล้วไม่เวียสิ ราวาเชนด้วยใจเอาเป้ากุยเกะก็ยึดตาเนี่ยช่วงนี้ที่ตาแข่งยึดตาเต้าจีซาที่มันเกจังเลยสู้ว่าเปลี่ยนกุยยาตัวนี้จะเพื่อเว้นเต้าก็สับเปลี่ยนดีแล้วไม่เสียมือกูพี่ดูกาวเกย์เต็มรถตั้งไม่นานอันนั้นเนี่ยสุดที่ตาสุดที่ตาเคยต้องกรงเสียจังเนี่ยมึงพี่ลุงยาวยีปูบังมหาไม่จะเพื่อนยากะพี่ดูลุลุลงจงยีด้วยช่างตะเคียนเสียมือยาปูบังลูกสองเกจิพี่ดีหูทุกเปลี่ยนท่าดี ตอนนี้นายได้ดีตาจำเป็นสิ่งสิ่งมา
ลุงเงี้ยมีอาอาเจ้าอารมาสมุทรแข่งขันเจนเนปเตยุยมาเยียเน่ปริบขะลีลายเอพวยสิยังขันใจยะมีมาในเงี้ยเนี่ยบียาเรนลุงเงี้ยบังลีทางตรงยะเจ้าสตาร์สุสังขยายุยแต่เนี่ยจังเซงอาจังดูผู้สังเจนขันเกียจังพบยาทัดีสตาร์เจ้าอารมาสุสังเจนขยายดีเทเรนแต่เนี่ยนายดันสิปัตมาตรงเนี่ยดุดียาตุพิคอยู่ทัดีลุยงายาเจ้ากูยาคู่เลสิปุโรมิวเน่ปลาลมิวเฉยใจจัมพ์ สกังสีอีเส้นเนี่ยแต่เนี่ยจังเลี้ยงเย่แต่เนี่ยจังเรนสุดแต่เนี่ยเป็นเนี่ยจังเลยพม่าเยียเนี่ยปริบขะลีลายเอพวยทุกอย่างท่าเจียดีอาดี ตอนนี้นายจ้างดีตาจีทวีขยายทวีมีบอสิยักษ์กว่ามีเรนแต่ที่อาตุนี้เพี้ยเส้นมูทันยันจวดแต่ยักษ์กว่าเรนรูต้องอุนงเพี้ยเส้นข้อสามยาเปปูลาจังมีนีดีตาขันยากับเบียวดีทวีเพี้ยเส้นข้อสามปูสังขยายดีตุมีเนี่ยเพี้ยเลยเส้นมูมาทันลูกากะอาจารย์พัศกังสีจะพูดเวียมีอาไม่จะเต็งเนี่ยเสมาเต็งอาเสอที่เป็นสังยาจังเลยมีบอยักษ์กว่านี้นอกจากมีมาพอลูดูดีตาขันตัวกาสูดีเกย์เวกูกาเส้นมู ทวีมีบอสิยักษ์กว่ามีสุรินยักษ์คู่มีลานเอาส่งอปมาสาวีอาจารย์พัศกังสีและเอาขันยักษ์กว่าโอโชยมุมยานเนอาจารย์พัศกังสีจะพูดเวียมีมาเส้นข้อสามยาไล่แหลมปูสาวในเจนพิจารยักษ์กว่านี้มีมาพอลูดูดีตาแขมิวตมีตะอูกาเปียวดีทวีปีดูเส้นมูทันอุบลียะเส้นมูทันยันอัตยุเอปีมีเอาปีดูไรทวีมิวเนสุบังยงดูมาปงเดนเสียนเดียนมาเปียมากว่าตะเดนปูยามีเพียบีตะเดนปูยันจะกว่าปากะเส้นมูทันอุบลียะเยียอยู่ขันยามีหูเชิงชาวเปียวสุธาจังเลยดีตาแขมิวตมีก
ထူပလာယာခရိုင်ကော့ဂရိတ်မြို့နယ်တွင်ကျေးရွာအတွင်းတိုက်ပွဲများမကြာခဏဖြစ်ပွားသဖြင့်မပေါက်ကွဲသေးသည့်လက်နက်ခဲယံအကျဉ်းချံများရှိနေပြီးယခုလိုမိုင်းဘေးအနေရကိုသိရှိထားလျင်ကြိုတင်ကာကွယ်မှုပြုနိုင်ပြီးအခြားသူများကိုပါပြန်လည်မျှဝေရရာကြောင်းတင်တန်းတက်ရောက်လာသူများကပြောသည့်တင်တန်းတက်ရောက်လာသူတဦးကကျွန်တော်တို့ရွာမှာတိုက်ပွဲတွေမကြာခဏဖြစ်တော့မပေါက်ကွဲသေးတဲ့လက်နက်ကြီးကြီးတွေအများကြီးရှိတယ်အခုတင်တန်းတက်တော့မိုင်းဟာဘလို့လဲဘလို့အနေရရှိလဲဘလို့ရှောင်ရှားရမလဲသိလာတယ်ဒီလိုသိတော့ကို့အတွက်အနေရမှကာကွယ်နိုင်တယ်လို့အခြားမသိသေးတဲ့ရွာသားတွေကလေးတွေလည်းပြန်လည်မျှဝေလို့ရတယ်အဆိုပါမိုင်းသိပညာပေးတင်တန်းကိုခရိုင်အစင်းနဲ့မြို့နယ်အစင်းကရင်ပြည်တွင်းနေရဲ့စွန့်ခွာသူများဆိုင်ရာကော်မတီအဖွဲ့တို့ပူးပေါင်း၍ကော့ဂရိတ်မြို့နယ်ရှိစည်ရေးပရိပခဖြစ်ပွားရာကျေးရွာ15ရွာမှကျေးရွာဒေသခံကိုယ်စားလှယ်များကိုတင်တန်းပေးပြီးလက်ဆင့်ကမ်းပြန်လည်မျှဝေမှုများလှုပ်ဆောင်သွားရမည်ဖြစ်ကြောင်းတင်တန်းတက်ရောက်သူများထံမှသိရသည်လက်ရှိအဆိုပါကော့ဂရိတ်ဒေတာအချို့ကိုအကျန်းဖက်စစ်ကောင်စီမှပြန်လည်နေမြေဆိုးမှုထိန်းချုပ်ထားမှုရှိထားတော်လဲနှစ်ဖက်စစ်ရေးတင်းမာမှုများဆက်ရှိနေသေးပြီးတိုက်ပွဲများလည်းဆက်လက်ဖြစ်ပွားနိုင်သေး၍ဒေတာကန်အချို့လည်းနေရမပြောင်းနိုင်သေးပဲယနေ့အချိန်စစ်ပေးရှောင်နေကြရဆဲဖြစ်သည်KAU ဒူပလာယာခရိုင်ကော့ဂရိတ်မြို့နယ်တွင်ဒေသခံပြည်သူများကိုမိုင်းဘေးအနေရမှကာကွယ်နိုင်ရန်ကရင်ပြည်တွင်းနေရဲ့စွန့်ခွာသူများဆိုင်ရာကော်မတီမှ၃ရက်တာတင်တန်းများလာရောက်ပို့ချပေးနေကြောင်းဒေသခံပြည်သူများကပြောသည်လက်ရှိနယ်မြေတွင်စစ်ပွဲပြိပခကာလတွင်ဒေသခံပြည်သူများမိုင်းဘေးအနေရမှရှောင်ရှားနိုင်ရန်ယခုလိုမိုင်းပညာပေးတင်တန်းများလာရောက်မျှဝေပေးရခြင်းဖြစ်ကြောင်းတင်တန်းစရာတဦးကယခုလိုပြောသည်ပရိပခဖြစ်တဲ့နေရာတွေမှာပြည်သူလူထုဟာမိုင်းဘေးအနေရကိုအထူးဂရုပြုရမယ်။မိုင်းဘေးအနေရကနေရှောင်ရှားနိုင်ဖို့မိုင်းပညာပေးရခြင်းဖြစ်တဲ့ကိုတိကိုတက်လိုက်တဲ့ပညာလဲတခြားသူကိုမျှဝေပေးဖို့လိုတယ်။